พระอริยะปุญญะขันธ์มาตะสุเนี่ยตะสุโอ้ปุญญะเนี่ยเจ็มไม่ตู่ตะเป็งโหมีปิ้วพี่แล้วตะเป็งออกมาเว้ยเตียรุเตียเนี่ยย่าจ๋าถ้าทุชะเลยปะเนาะโพระบาตาเวนโพระบาตามาพระญาติตะเนี่ยตะเป็งออกได้จิเว้ยဖြစ်တယ်ဘာဖြစ်လို့ตะเป็งออกมาဖြစ်ရတယ်လဲစဉ်းစားကြည့်အား တိပင်းရဘလောက်တံမိုးရှိလဲဖရာတဆူနဲ့တဆူကလည်းပဲတိပင်းအောက်မှာမဖြစ်တဲ့ဖရာလို့မရှိဘူးအားလုံးဟာတိပင်းအောက်မှာဖြစ်ကြတယ်ဘာလို့လို့ဆိုတော့တိပင်းဆိုတာသဘာဝအရေးလူတွေကာမဂုဏ်အာယုံခံစားတဲ့နေရာမဟုတ်ဘူးတကယ်သူတော်စင်နေဟိုအရေးခိုးပြီးတော့တရားနှလုံးသွင်းတဲ့နေရာတွေတံမိုးရှိတဲ့နေရာတွေပေါ့နော် လူလောကမှာတိပင်းအောင်နေတယ်ဆိုတော့လှုပ်ချင်တာလှုပ်လို့မရဘူးလေအိမ်ထဲဝင်သွားရင်တော့တခါပိတ်ထားလှုပ်ချင်လို့လို့ရအဲ့ဒါမျိုးတွေဖြစ်မယ်တိပင်းအောင်ဆိုတာတကယ်ပွင့်ပွင့်လင်းလင်းတကယ်သူတော်စင်မှအလုံးမြင်တဲ့နေရာမှာနေပြီးတော့တိပင်းအောင်မှာတရားတို့တရားမြတ်ရချာတာဖြစ်တယ်အဲ့ဒါတော့တရားတို့တရားမြတ်အတိညာနေရရှိဖို့အတွက်ပွင့်လင်းမြင့်တာတဲ့နေရာဟာအရေးကြီးတယ် ดูสระไตติปุญโลดัดเตไอ้ไตติปุญโลดัดเตอัจฉินโซรีฮะติเปญออกมาลุโลไม่อ่ะเนาะถ้าว่าตรอเซนตรอญัตติฮะติเปญออกกูอนุชะตบาวะอยิตบาวะติเปญออกมาเวเตยะณะลุงด้วยนิถัญญะแล้วไอ้พยาธิที่อติญญะยะตัวอติญญะยะได้เนี่ยหมู่โพธิปินลูกขอล่ะโพธิสระ โพธิโอสถิสตุตุเมกิตุญาณันตตปฏิเมตตะกะระกามิเมอนาคามิเมอรหัตเมสุเรเมลีบามาผิดเตอติญญังโกโพธิโลขอราโพธิสัญญังโกขอราเอริญญังผิดป่อเรเนียโกเลเวโพธิโลขอไลอติญญังผิดป่อเรเนียตะเนียพี่เบียวว่าสุปัญญาภูมิบ่เนาะ ปัญญาเย่ผิดปอยะเนียรู้สึกเออพระยาตสุเนี่ยตสุอ่ะไม่ตู่จ้ะทีกว่ามาป่วนตัวได้พระยาฤตองมาเว้ยกกุตตนะเนี่ยสอพระยากกกุบเป็นอ้อมป่วนไอ้นี่คิดกกุบเป็นนี่ปอฤเป็นอกนิเกมาดองกกุบเป็นสออี้ก้องน่ะดิพม่าปี่มาแล้วกกุอ่ะ2นิ้วสิเต็มมอกกุบมากกุอี้ย่องใส่ตะเต็มมอกกุโลขอ ပမာကုတ်ကအဲ့လောက်ကြီးအေးမကောင်းဘူးအပင်ထွားတဲ့သူကတေမောကုတ်ကဆိုတာတော့အိုးဆိုင်ဆိုင်လေးပဲနာမည်မှာဆိုင်တာလဲကုတ်ကိုပဲကြီးတယ်အဲ့ဒီကုတ်ကိုပင်အောက်မှာကကုသနမြတ်စွာဘုရားပွင့်တော်မူတာဒါကြောင့်မို့အဲ့ဒီခေတ်ကကုတ်ကိုပင်ဒီပေါ်ရိပင်ဒီကနေ့ခေတ်တော့အေးရရပင်မဖြစ်ပြီးတော့ထင်းခုတ်ဆိုင်နေကြတယ်ပေါ်ရိပင်လည်းမသိကြတော့ ခေကုံသွားတဲ့သဘောပေါ့နော်နောက်တစ်ခါအဲ့ဒီနောက်မှာပွင့်တဲ့ကောဏကဗနာမြတ်စွာဘုရားကောဏကဗနာမြတ်စွာဘုရားကျတော့ရှေးသဖန်းပွင့်အောက်မှာပွင့်တယ်သဖန်းပင်အောက်ရှေးသဖန်းပင်အောက်မှာပွင့်လို့ရှေးသဖန်းပင်ဒီပေါ်ရိပင်အဲ့ဒီခေကခဏိခေတော့တာမန်တိပင်တစ်ခုတည်းဖြစ်သွားတယ်နောက်ကတ္တဗမြတ်စွာဘုရားကျတော့ ညောင်ပိနေလို့ခေါ်တယ်အဲ့ဒီညောင်ပိနေဖြစ်အောင်မှာပွင့်တယ်ညောင်တော့ညောင်ပဲညောင်ကလည်းပဲညောင်အမျိုးအစားအစိတ်လောက်ရှိတယ်ပြောတယ်ညောင်ညောင်ပဲအမျိုးအစားများဒီကောရောဘုရားပွင့်တဲ့ညောင်ကညာဘုဒ္ဓဟေအတ္တထအလိုပါလိလို့ခေါ်တယ်ဘုရားတော့ညောင်ပိနေညောင်ပိနေပြီမှာပွင့်တယ်အဲ့ဒီပင်ကလည်း ကတော့မြတ်စွာဘုရားလက်ထက်မှာဆိုရင်တော့ပေါ်ရိပင်ပေါ့ဒီကနေ့ခေတော့ပေါ်ရိပင်စင်းနေမှာမပပြဘူးအတိမပဲပြောကြတော့ခက်ကုန်သွားတယ်ကောရောမြတ်စွာဘုရားကြတော့ညောင်ဘုဒ္ဓဟိပညောင်ပင်လို့ခေါ်တဲ့အရွယ်မှာအဖြားမှာအပြီးတော့နေရရှိရှိလေးသူ့ရွက်ကတည်းမျိုး
Erimapuena. Tajamunu digini kejaro, pori bin, surahari nyaumengu bekho, yani. Miu miu bor, no?